ຝົນຕົກພີ່ນ້ອງເອີຍ ເປີດພາບມາ. ກ່ອນອື່ນກໍກາບທັກທາຍສະບາຍດີພໍ່ແມ່ພີ່ນ້ອງ FC ເບິດສູ່ຜູ້ສູ່ຄົນເດີພີ່ນ້ອງເດີ ທັງພາຍໃນ ແລະກໍຕ່າງປະເທດ. ມື້ນີ້ຝົນຕົກ ນີ້ບ້ານພາພອນຝົນຕົກ ບ້ານໂຄກພີ່ນ້ອງ ບໍ່ແມ່ນໂຄກໃຫຍ່ເດ້ ບ້ານນາພັງໂຄກ ເມືອງອາດສະພັງທອງເດີພີ່ນ້ອງເດີ. ຝົນຕົກພີ່ນ້ອງ ໄປເບິ່ງ ລົງໄປຫາລັດປູລັດປາກ່ອນ. ຝົນແຮງພີ່ນ້ອງ ຍັງບໍ່ເຊົາຢູ່ ຕັ້ງແຕ່ເຊົ້າຈົນປານນີ້ນີ້ຍັງບໍ່ເຊົາຢູ່ ຍັງເຫຍື່ອຍໆມາຢູ່ນີ້. ພີ່ນ້ອງ ຝົນແຮງອີ່ຫຼີພີ່ນ້ອງເອີຍ. ມື້ນີ້ມາຕົກຢູ່ບ້ານໂຄກເດີພີ່ນ້ອງເດີ FC ນະ ຊິໄດ້ຫວ່ານກ້າຫວ່ານມຸ້ງເລີຍແຫຼະ. ຝົນແຮງ ຝົນແຮງ. ສະຫວັນລິຂິດໃຫ້ຊີວິດນ້ອງ ເກີດມາເສົ້າໝອງ ຫຼືນ້ອງເປັນຄົນໃຈງ່າຍ ຄຳຫວານອອດອ້ອນ ຫຼອກຫຼໍ່ຄືໝາຫຍອກໄກ່ ໄມ່ຮັກເງິນກ້ອນຫຼືໄຣ ເຫດໄສນໄມ່ລາສັກຄຳ ສາວຄົນໃດເອົາໃຈ ອ້າຍຈຶ່ງລືມນ້ອງ ຣີບກັບນຳພໍ່ ບ່າວອຸດອນໃຈດຳ ທຳຫຍັງກັບນ້ອງ ມອງແລ້ວໄມ່ຈົດຈຳ ເຖິງປ່ອຍໃຫ້ນ້ອງຄິດນຳ ສາວນ້ຳພອງ ນ້ອງນ້ຳຕາ. ຝົນຕົກເລີຍພີ່ນ້ອງເອີຍ ມື້ນີ້ ໂອ້ ຝົນຕົກເຫິງແນ່ມື້ນີ້ເລີຍ ເຫິງເຕີບເລີຍ. ເດືອນ 6 ເດືອນ 8 ຄ່ຳ ຫາກໍເຫັນຝົນຕົກພີ່ນ້ອງ. ອໍ ວັນທີ 24 ແລ້ວນີ້ ເມສາແລ້ວ. ປີນີ້ຝົນກໍຕົກຊ້າແທ້. ເຈົ້າຊິໄປທີ່ໃດ? ຮະ ໄປໃສ? ບໍ່ໄດ້ວ່າ ໃຫ້ລູກໄປສະບາຍ. ຝົນຕົກ ກົກໄມ້ກໍຊົມຊື່ນ ຂຽວງາມລະພີ່ນ້ອງ. ກົກໄມ້ກໍຂຽວງາມແລ້ວ. ໂອ້ຍ ຖ່າຍເອົາເຫັນບໍ່? ຖ່າຍແລ້ວມາໂພສເດ້ ເປັນຫຍັງ? ຝົນຊິຕົກແລ້ວ ຝົນຊິຕົກແລ້ວ. ຫຼັງຈາກກິນແລ້ວຫຍັງແລ້ວລຽບຮ້ອຍແລ້ວ ກໍຊິມາສະຫຼຸບພີ່ນ້ອງເອີຍ ຖືວ່າແຊບສຸດຍອດ ອະລ່ອຍມາກໆ. ເອົາ ກໍພຽງຊິໄດ້ມາຈົບຄລິບໄວ້ພຽງສ່ຳນີ້ເດີພີ່ນ້ອງເດີ FC ກໍເບິດສູ່ຄູ່ສູ່ຄົນ. ເອົາ ຂໍຈົບຄລິບເດີພີ່ນ້ອງເດີ. ເອົາ ບາຍບາຍ.